မိသားစုတိုင်းအိမ်တိုင်းလုပ်ငန်းတိုင်းမှာတအိမ်သားလုံးဒီဇိုင်းနဲ့အသုံးပြုနိုင်တဲ့ 5BB ရဲ့ Fiber Internet ငါမရှိတော့မှစုံတော့ထူးမှာပါငါ့ကိုလာစုံစမ်းတယ်ဆိုတော့စဉ်းစားကြပဲကွာထားနေပါဦးငါကလကရသွားတယ်လို့မင်းပြောလိုက်တော့သူ့မျက်နှာဘာထူးကြပါလဲဘာမှထူးထူးကြကြပြောင်းလဲမှုမရှိပါဘူးဗျာမမြင်နာကြလို့စကားဆက်မိလို့မေးတာဖြစ်မှာပေါ့တိတ်လေအတွင်းနဲ့မနေပါနဲ့ဒီအချိန်ကလေအရန်ကိုရှုပ်ထွေးနေတဲ့အချိန်ဗျာအလားတသက်တော့ဗျာဂျားညံမခံနိုင်ဘူးအကျိုးရှိမဲ့ကိစ္စဆိုရင်ခင်ဗျာဂျားဝင်မယ်ဥမာဗျာရောင်းမထွက်တဲ့ဥဘောကားရဲ့ဗရမကြီးလို့ပေါ့ဟာဒီဗရမကြီးကိစ္စလားဆိုရင်တော့လေကျုပ်ဘယ်ကြားဖြစ်ဝင်ရဲတယ်ဗျာဟေးခမရတာရုံတန်းသားရဲ့နဲ့ကျုပ်ကိုလာပြီးမလှဲ့စားနိုင်တော့မှုစားမဲ့စကားကိုပြောနေတာပါဥတကရဲ့ဥဘောကားရဲ့ဗရမကြီးပိုင်ဆိုင်ထားတဲ့အမျိုးနွယ်တယောက်ကိုကျုပ်ကသိထားတယ်ဗျာသိကြတယ်ဆိုရင်တော့အဲ့ဗရမကြီးကိုထုတ်ယုံကြည့်သိပေါ့လောက်လို့နှိပ်ဘေးတိလိုက်လေကွာမင်းတို့အနေနဲ့လည်းရပါဘူးအဲဒါမှမဟုတ်ဘဲနဲ့အာချောင်တတ်တယ်ပဲဆိုရင်တော့ပင်ကတော့တော့တည်တယ်နော်သိပါတယ်ဗျာငွေကြီးနဲ့ပတ်သက်လို့ကျုပ်မကြည်စဲတတ်ပါဘူးခမရလိုချင်နေတဲ့ဗရမကြီးကယမင်းရှိမှရှိတယ်လို့ကျုပ်ယူဆတယ်ဗျာဟင်တေချာလောက်ဝင်ပါမင်းကဘလို့ချက်လိုက်ကြောင်းဘလို့သူ့ရှိမှရှိတယ်လို့ယူဆရတာမယမင်းကအကြောင်းဖြစ်အကြောင်းရှာပြီးကျုပ်အိမ်ကိုလာတယ်ဗျာပြီးတော့စကားဆက်မိတဲ့ပုံစံမျိုးနဲ့ဗရမကြီးရဲ့ပေါက်ဆေးကိုမေးတယ်ဗျာ။ဟင်းဒီလောက်နဲ့တော့သူ့ရှိမှရှိတယ်လို့မယူဆနိုင်ပါဘူးကွာ။ဟိုကြာဘူးနာဝါနဲ့ဆက်ဆူတာဖြစ်နိုင်တာပဲ။ကျုပ်အဲ့လောက်ထိလူခက်ခက်မညံ့ပါဘူးဗျာ။ဗရမကြီးရဲ့ပေါက်ဆေးကိုတီးတော့ကြောင်းလဲသွားတဲ့သူ့ရဲ့မျက်လုံးထဲမှာပိုင်ပြီးဆိုပြီးလောဘရည်တွေတန်းသွားတယ်ဗျာ။ဟင်းမင်းစကားကိုငါယုံလဲမယ်ငွေမောင်။ငါ့အတွက်ဥဘောကဗရမကြီးရာရဖို့ဘယ်လောက်ထိအရေးကြီးရဲ့ဆိုတာမင်းသိပါလေ။ဟိုကွာပေါက်ဆေးတဲ့ငါဒီပုံပဲမင်းအနေနဲ့ဟာရမင်းနဲ့ငါ့ကိုစုံတွဲဖို့တာဖန်တီးပေးဟုတ်ပြီလားကျုပ်ဖြစ်အောင်စူးစမ်းပေးပါမယ်ဦးသက်ကဟဲ့မရမင်းနဲ့တွေ့အောင်လေကျုပ်စီစဉ်ပေးမယ်ရောင်းတာမရောင်းတာတော့ကျုပ်တောင်းမှမဟုတ်ဘူးနော်အေးပါဗျာကြံတဲ့ကိစ္စကိုကျုပ်တောင်းဝင်တာထားသမှာဗျာခင်ဗျားလောက်ရမှာကကျုပ်တို့ချင်းတာစုံဖို့အတွက်ခင်ဗျားစီစဉ်ပေးခင်ဗျားအတွက်လုံးဝမနစ်နာသေးရပါဘူးဗျာကြိုက်ပြီဖြစ်ပြီလို့သာသဘောထားလိုက်တော့အကိုလျှော့ပေးမှန်းသိလို့ရမင်းနိုင်ယူနေတာမဟုတ်ပါဘူးကိုရဲ့မောင်လေးရဲ့ခက်ခဲကြောင်ပိဆက်ခရရုံနဲ့တန်အောင်တခုခုပြန်လူကျင်နေမိလို့ပါရမင်းဆန္ဒတွေပြည်အခုရင်ခွင်ထဲမှာတသက်လုံးနေသွားမှာပါကိုရဲ့ဘာတွေတွေးနေတာလဲမယမင်းကိစ္စရှိလို့လည်းရှင်ကျွန်တော်ဒီလာတာကိစ္စရှိတယ်လို့ပြောလို့ရတယ်လို့အကြံပေးခင်တာလည်းပါပါတယ်မယမင်းဘာများကြံပေးခင်လို့လည်းရှင်တခြားမဟုတ်ပါဘူးမယမင်းရယ်ဘလောက်တန်ဖိုးရှိတဲ့ပစ္စည်းပဲဖြစ်ဖြစ်အသုံးမချတတ်တဲ့လူလက်ထက်ရောက်သွားရင်တန်ဖိုးမဲ့သွားတတ်တဲ့ဆိုတာသိပါတယ်နော်မယမင်းကျမသိပါတယ်ရှင်
ဟိုတံမိုးနေများဆိုတာအတုံးချရတဲ့သူမှမူတည်ပြီးပြောင်းနေတာပါအတုံးချရတဲ့သူကတော်လို့ရှိရင်ကြောက်ခဲတော်ရွှေဖြစ်သေးတာပဲနောက်တစ်ခုကတံဖိုးရှိတဲ့ပစ္စည်းကိုပိုင်ဆိုင်ထားပါရဲ့နဲ့အကျိုးရှိအောင်အတုံးမချတတ်ရင်လေလူညံ့လို့တတ်မှတ်နိုင်တယ်ဆိုတာလက်ခံပါတယ်နော်လက်ခံပါတယ်ရှင်တံမိုးကြီးတဲ့ပစ္စည်းကိုကိုယ့်လက်ထဲမှာပိုင်ဆိုင်ထားပြီးမှအကျိုးရှိအောင်အတုံးမချတဲ့ဘာလို့မှလဲရှင်အဲ့လိုသိပါရင်လေဘာလို့ဗရမယာကြီးကိုတင်ထားတာလဲဗျာရှင်ကျမဗရမယာကြီးကိုတင်ထားတယ်ဟန်ဆောင်မဏိမာနဲ့မယမင်းလက်ထဲမှာတင်ထားမဲ့တူတူဗရမယာကြီးကိုရောင်းပြလိုက်ပါကျုပ်ကစေစနာနဲ့ပြောတာရောင်းကျင်တာပေါ့ရှင်ငွေဆိုတာလူတိုင်းရဲ့သဲချီကြိုက်ပါမှန်တာပေါ့ဗျာငွေရှိမှအရာရာကိုဖန်တီးလို့ရမှာမယမင်းဗရမယာကြီးကိုရောင်းမယ်ဆိုရင်ကာလပေါက်စည်းတဲ့ပိုရအောင်ကျွန်တော်စီစဉ်ပေးမယ်ကာလပေါက်စည်းဘယ်လောက်ရှိတယ်ဆိုတာကျွန်တော်ပြောပြတာမှတ်မိတယ်နော်မှတ်မိပါတယ်ရှင်မှတ်မိပါတယ်ဟိုတကယ်ရောအဲ့ဒီဗရမယာကြီးကိုပေါက်စည်းနဲ့ပို့ပေးမယ်သူရှိနေလို့လားရှိတာပေါ့ဗျာကျုပ်ဝက်လက်ကအဲ့ဗရမယာကြီးကိုမြင်တာနဲ့ချက်ချင်းငွေချင်းပါနော်ဟုတ်ပါတယ်မယေမင်းရော့ဗရမယာရော့နဂါဆိုတဲ့စကားလည်းဖြစ်စေပါခင်ဗျာဗရမယာကြီးလားကျုပ်ကိုဗျာရှင်တို့လူနေတဲ့ဗရမယာကျမမှမရှိဘူးရှင်ခုလိုခေါင်းမာနေမှာဆိုရင်တော့ကြုတ်ဆိုးမဆိုးနဲ့တော့ဟဲ့အောင်ဆက်အတွေးလို့ပြီးဦးတော်ချောင်းနေဟိုလမ်းတော့ကာပီလေးတောက်လိုက်ပါဦးအလောက်လည်းလည်းငါးစိတ်တွေလမ်းလာမှာပို့ပါကွာဦးဘိုးကအခုကပတ်သက်ပြီးတော့ကစီတူတော့ကိုရှုပ်ထွေးနေတယ်ကွာဆရာတို့ဒီပိုင်းနဲ့သူတွေကတော့ဒီလောက်တော့ဘုံတော်ချောင်းနေရဆိုတော့အမှုကတော့ရှုပ်ပြီးမှာနော်ဘာလို့ဒီလဲဆရာထူတော်ထူတာတားထားပါကွာငါတွေးတာမမဘူးဆိုရင်တော့ဒီရပိုင်းအတွက်မှာငိန်နေတဲ့တရခံလှူရှားလာလိမ့်မယ်ကွာဒီကိစ္စလည်းမင်းကပြောဘူးသားပဲဗာများပါလေဆရာဟိုအခုတော့ကျွန်တော်ခေါင်းနေတာတိတ်မကောင်းဖြစ်နေရဆရာရဲ့ဟိုအခုပြောတော်ကြမီးဖြစ်နေရအဲ့ဒါခေါင်းထဲမဆိုင်ပါဘူးကွာငါပြောတဲ့စကားကိုမင်းအလေးမထားတာပါတပည့်ကောင်းဆိုတာဆရာပြောတဲ့စကားကိုတခါဆိုဆိုတော့တသက်လုံးမှတ်ထားရတယ်ကွာ။ဟိုဆရာကိုလေးစားလို့မဟုတ်ပါဘူးဆရာရဲ့။ဟိုဆရာကိုလေးစားလို့လို့ဆရာအိပ်ပြီးမှကျွန်တော်အိပ်တယ်။ဟိုဆရာတဲ့ဥအောင်ထားပြီးဝေယဥစားရဲ့ကျွန်တော်လုပ်တယ်။ဟိုဆရာကိုဂရုစိုက်ပါတယ်ဆရာရဲ့။ဟိုကျွန်တော်တပည့်ဝတ္တရားကြီးကြည်ပါတယ်ဆရာရဲ့။မင်းကတပည့်ဝတ္တရားကြည်ပါတယ်ကွာ။ကိုကိုတိုင်းတာဝန်ယူပြီးမလုပ်ဆောင်အောင်သေးလို့မင်းပေါ့ဆနေရဲဆိုတာလည်းငါသိပါတယ်။ဒါကြောင့်လည်းမင်းကိုပြုပြင်နိုင်အောင်ငါပြောတာပေါ့ကွာ။ကဲပါ။ဟိုမင်းကဥပေါ်ကအိမ်နဲ့ပတ်သက်ပြီးပြောခဲ့တာတွေမင်းမှတ်မိတယ်လို့ပြန်စဉ်းစားကြည့်တယ်။ဟုတ်ပါရဲ့ဆရာဆရာပြောခဲ့ပါတယ်ဟာမမီဆရာဟိုဒီရပန်းတွင်းမှာဥပေါကရဲ့အိမ်မှာတခခုထပ်ဖြစ်လိမ့်မယ်ဆရာပြောခဲ့ရမှာလားဟုတ်တယ်မလားဆရာဟိုကျွန်တော်အခုမှပဲသတိရတော့ရဆရာရဲ့ထူမောင်မင်းနဲ့ဘာဖြစ်လာရအရေးကြီးဆုံးပြန်လဲငါအရေးကြီးတဲ့တင်လွန်စာတခုတွေ့ထားလို့ဟာအော်နှစ်တွေအရေးကြီးတဲ့တင်လွန်စာဆိုအမှုအထာငါ့အတွက်လည်းအရေးကြီးတာပေါ့ဘာတင်လွန်စာလဲအဲ့တော့ငါလည်းတိကျရှင်းမပြရဘူးနင်လိုက်ကြည့်ပြော်လေးတစ်ချက်တော့ကဲခတ်ပေးပါလားရရည်ဘယ်လိုလဲမှာဘယ်တော့လဲငါမြင်ခဲ့တာငါတို့အိမ်ဟာနင်ခုချက်ချင်းလိုက်ခတ်မှာဖြစ်မှာနော်မဟုတ်ရင်အချိန်လေးကတမျိုးပြောင်းသွားနိုင်တယ်ကဲအဲ့ဆိုတော့ပတ်ပါလေဒါဆိုရင်ဒီအိမ်မှာရှိရသူကိုခေါ်ပြ။တို့တွေကိုမေးလိုက်ရအောင်။ဟုတ်တယ်မင်းနဲ့။ဟိုအမောင်လည်းချုပ်တဲ့မှာဆိုတော့အိမ်မှာမယမင်းတယောက်ပဲရှိမှာ။သူ့ကိုခေါ်လိုက်ပါလား။မယမင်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 း။မယမငါတွေ့ခဲ့တဲ့တဲလုံစာတွေဖြတ်ပြီ
तू ठप ही तो आ रहा है क्यों? अच्छे मैंने पागल नहीं हुई सुरो, तू छे आला या ठप आ रहा हाँ? हाँ ठप जाओ मैं सोई ना, मैंने मैं ठप ही तो आ मुझे नहीं हुआ। नीले में मती जावे ने अच्छे ने रोम जावा ने हाँ। अच्छे ने नहीं तू बका पानी भी, अको तू एक नाम शिवले, ठप ही तो आ मालू भाले। ने डी पी पे कोची ना, हाँ तू जो या जाओ मैं सुरो शे ना, यो ये संगा पी दे तो पोवे हाँ। चनोले अलू बैठी ने से हाँ, लूडो जू आ मैं मेरो पापा द्वारा लाम दी। पी नहीं आ मुझे को, हाँ ते मम्मा वो सुरो शे ना, मैं ये मेरो खाया भी लाम दी। कौन है तू मावे, कौन है? เสียจริงๆแต่ลงสาวเพชรซื้อขายอะไรงาจั่วๆเนี่ยเส้งมาปูเว้ยเนี่ยเป๋อถั่วตามมาไม่ติเลยแม้ยังไม่รู้เลยซวยเนี่ยฮะงาเมียเนี่ยเฉยนี่จองเปล่าล่ะอะกูไม่เมียเปี่ยวเลยเลยสรุปตู้ด้วยเลยงาซวยอ่ะบ่ฮะนี่อลอัธรางาเนาะเตียแค่เอาพอรอบไปกูเปล่าถ่าเลยงาเว้ยงาเสียดูซวยไปกูก่าไว้ไปกูอมุอัธรามะหอกกูนี่ก็คณะๆเปล่าล่ะม้อเลยฮะงาอมุอัธราเกษาปี้ๆโหลตาหมัดไล่จ้อเนี่ยแล้วเปลี่ยนเนาะ ไม่เนี่ยบ้าไปยังจะยืนอยู่เลยล่ะกูแอบมองด้วยอาม่าแค่ไม่เจอมั้งบ้าอ๋อใช่ไหมจ๊ะตู้มัวกูที่เลี้ยงมือสวยไหมจะชวนเราลงมือยังบ้าจีสุดที่มาเลยจะมากูแอบมองเลยขนาดเราสกัดเพื่อนยังบ้าใช่ไหมจ๊ะใช่ไหมเก๋ตู้สกัดเพื่อนอยู่ไปเลยบ้าพี่มีงานอะไรเก๋ งาเจนั่นลุงนี่โอเจเอไปเลยมาเทนเนาะงาเนี่ยมีเสียชีวิตลากันดิลูกแม่พี่แม่สุดแล้วงาเทมีได้ปะเนี่ยงาโชว์เรื่องมาชีวิตเราเจนั่นนี่ทำมาละอ้าวมันนี่ลูกชายเราลุยยังไงนี่งาเอาคะแนนมาเนี่ยงาไม่รับแม่พี่แม่จะไม่เอี้ยนี่เปล่าเลยตู้ชีเรนี่เอาเนี่ยตีเลยมาละงาบอกนี่พาลูกทำงามาเอี้ยลุยไปมาตัวเดียวมาอู้เนาะจะกันอะไรฮะ งาไม่ติดรถลามีกับมางาเอาลามุบไปนี่นี่นู้นนี่เอาใจใจหาราชีเรียมละงาเอามาเลยเนี่ยนี่แม่แม่พี่งารู้มองหน้ามันเนี่ยมั้งป้าจันซีมามาชีนี่น่ะมวยเดียวไปที่จุดจันนี่งามาตะคุกพี่นี่ว่าแต่มาเนาะเจ้าหนีไปมีเหรอแล้วล้อเส้นเนี่ยเอาเข้าแค่ไหนมาเนาะนี่โอเคแค่ยาละนี่มาเปล่าเนี่ยนี่จะแค่มาตีได้ปุ๊บงามาเอาโมน่าสุดนี่เดียวไปเชียร์น้องมีนี่ เนี่ยงาเมาตะคุกๆเลิกทาบีงาแข็งซาอย่างนี่ลาเปียวน่ะมะนี่มาป้าอาจารย์ชื่อโตกะว่าเวงาไอ้มาเนี่ยเมามาจุโลเนี่ยลามีล่ะงาเนี่ยเมาพาลุชะเลยเนนตีล่ะงาอภิเยซี้เซ็งนี่มายาต้มบีอป่ายจันลุต้วยเนี่ยมาตะมะโลแห่เมเน่เมเน่ไหนกูเปียละแกงามาตะคุกๆเนี่ยมาตะมาโนเมเน่ ชิโก้ยชิโก้ลาเสียเสียไปสั่งอีกแล้วเสียโอ้เฮียมาเจอเดี๋ยวเสียเฮียมาเจอเดี๋ยวเสียคณะสาวน้องเสียอ๋อเมียลูกก็จะรู้เนี่ยนะกองเมียกว่าอ๋อเสียอะไรกูจะไปกูชี้จุดนี้ยังเฮียเมียว่าช่วยเปล่าเนี่ยนี่มาชี้เรื่องกูบอกอย่าต้องจำเบี้ยต้องมาเสียโอ้ชี้เรื่องกว่าน้าต้องมาโอ้ก็จะกระไรงานดิมันเดียว เนี่ยมึงขานอะไรกูไอ้เราไม่เข้าใจเมียตัดไปยังเลยเรื่องนี้อยู่ไม่มาพอใจชิโนมิวนะจะมาเลยมาแต่ไหนไอ้ที่เป็นเรื่องนี้อยู่จะมาเมียแล้วไม่เมียบุตีแล้วไม่ตีบุจะมาสิมาเลยรู้ว่าไม่ใช่ที่เชนี่ยอดอะไรมาเนี่ยนี่อย่างนี้เนี่ยเว้ยโยงอะไรมาทำอะไรเบี้ยวอะ เปล่าเลยสมัยยี่เมย์นี่พี่กูจีอะไรงาเส้นไม่จางหนาลูกอ่ะเป็นตัวอะไรจะมากแกมั่วสิอะกูมาไล่พี่เอาพี่เอาไม่ได้ปุ๋ยมาเสียงเปล่าหรอประเดี๋ยวนี้อยู่เป้าเส้นได้ปุ๋ยเป้ไหมสู้อะกูรอลุยออกมาอีเว่ยเนี่ยตีเจมี่ใช่ไหมฮะเอ้ยอะซาร้องงานเลยเว่ยสีกองไปอยู่เว่ยมั้งลูกทำไมเนี่ยฮอลโลดีรู้เรื่องนี่ลูกงาเส้นเปล่าหรอเข้าใจยังไง งั้นขี่มาเพื่อนยาเป่าสีลาส่งใจในสุริยานี่ขี่มาเพื่อนยาอีกทีเดียวสุราอารมณ์ตีบีนะมาลูกเข้ามาในร้านเลยครับยอมยาเลยใช่ไหมไอ้เพื่อนยาอยากจะมาดึกแค่ไม่ใช่หรือเช่น
ပြတ်နေတာအိမ်မှာမင်းနဲ့လာရှာမှာကျမသိတာတောက်ကွဲနေတဲ့မင်းနဲ့ကြောင့်အဲ့ဒီပရမကြီးဘယ်တော့တန်လဲဆိုတော့ကျမသိချင်လို့ရှစ်စီမှာလာစုံစမ်းတာငွေချားသူဆွဲထက်ဝင်တယ်ငါတော့စိတ်ပြောင်းတော့မှာမဟုတ်ဘူးပရမကြီးရတယ်ငါတော့အယောင်ကြီးကြီးတယ်အဲ့တော့ပရမကြီးကိုလည်းပုံမှာဖွက်ထားတယ်နေပေါ်ဖွက်ထားလေကျမမှာတကယ်မရှိလို့ပြောပြီလေအဲ့ဒီပရမကြီးဘာမှရှိနေဆိုတော့ကျမဘယ်သိပါလဲနေတော့တည်တော့မယ်နော်ဘာများရှိရလဲ။တိပြီလားဦးတက်ကမပြောသေးဘူးမင်းလေအသားနာခံပြီးတော့ခေါင်းမာနေတယ်လေအဲ့ဒါကြောင့်လှမ်းခေါ်လိုက်ရတာဟုတ်တယ်မင်းလေဗရမင်းကပျောက်နေတာလေပျောက်နေတာတော့လင်းလာရှာမသိတာဘာ तू အဲ့လိုပြောတယ်ဟဲ့လားရမင်းနင်းကငါ့ဘဝတော့အနှောက်ယှက်ပဲနင်းသေမအိမ်မှာရစောလုံးဝမကြိုးစားရတော့ဦးတက်ကကျွန်တော်ဆရာဆောင်မြင်နေမှာလက်စုလက်ချောက်စုချောက်တွေ့ရနော်ဟေးရအောင်လေဘင်းတော့မလုပ်လို့ဖောက်ပါရမ်းအောင်ဖောက်ပါဒီဘောင်းကိုမိုးစဲရဲ့အချင်းနေတွေမရှုပ်ထွေးခင်မှာဦးဘောကောက်ဆက်သွားတဲ့လူသက်တည်းရဲ့ခံကိုအရင်ဆုံးဖော်ထုတ်အောင်ပဲဗျာဟာကုထုမောဦးဘောကောက်တက်တဲ့ခံမသိလို့သူလေလူသက်တည်းခံဒီချက်ပါပဲမီသားစုရိုင်းအိမ်တိုင်းလုပ်ငန်းတိုင်းမှာတအိမ်သားလုံးကြိုင်းနဲ့အသုံးပြုနိုင်တဲ့ 5BB ရဲ့ Fiber Internet